गोटे गाँव रे एक गरीब परिवार रहते। रामू और तार स्त्री आउ तार छोट झील सांगरे रोते। रामू चप्पल बना काम करुला। चप्पल सिले चप्पल बन दाकरी ताकर परिवार पोषण करुले। एक दिन उपरे जगिला टेबल पर पड़गला जे तार हाथ मरिगनी किए अच आस माने आस आस रनी के मो हाथ तो भांगीगला किंता कमे कुड़ी खे मारीज एबे निजर चिंता करो और चप्पलर कथा भूली जाओ। इ चप्पल ठीक कले तो राति रे भात भी मुठा खाई पारमा। चप्पल मुई बने देमी। मते खाली पापा बते दियो टिके मुई बने देमी। एंती रे गला तो मुई भगवान सबको एंता गोटे झील दउन। करी ना ता काम रे लगी गला। काम देखुन देखुन बहुत काम सरे देला। अरे रीना, अरे बा रीना तू तो बहुत बढ़िया से बने देलु। तार परे लुकटिए अरे वाह तुम्हें तो बहुत बढ़िया से बने दलो। चप्पलटा ली कर दलो तुम्हें चप्पलटा मो झियो करची। अरे वाह एडे छोट झियो एते काम कर दउची। मुई तो बहुत खुशी। यहाँ जानी मुई डबल पैसा देवी। से लुकटा रीना को पैसा देला और रीना मध्य बहुत खुशी हो गला। गोटे काम करो मते 2 दिन रे बिहार गोटे अच्छे 2 सेट बने दे पारबो। हाँ मुई बने देमी। हाँ जे केंता करी तुम्हें बते दे चलो बापा मुई बने देमी। मुई जाऊचे ताहले तुम्हें बने देथिबो 5 दिन परे आसमी। रीना और रामू बहुत दुई जन बहुत खुशी हो गले ओ काम रे लागिले। रामू भल से बतौचे आ ता झियो काम करूचे। एंती काम करूँ देखुन देखुन 2 दिन रे बहुत चप्पल बने देला। तापरे बहुत लोग देखिक गला आश्चर्य हो गले। बहुत काम भल काम करुचे बोली सब समस्त बने आसले तार निजे। गोटे दिन एतकल ऑपरेशन करवार लगी पैसा दरकार थिला। ताहा मध्य काम करी करी तार झियो बहुत घर मोर झियो बहुत ख्याल रखुची दिन रात काम। हमें बहुत भाग्यवान जेनता झियोटे हमें पाइछु हमर। रीना मेहनत करुथिबारु ही ताकर घर बहुत भल से चलुथिले ओ पैसा मध्य बहुत पाउथिले। तार परे दिने एक दिन गिनी रीना बजाररू तुन शाग धरिकी आसला बेलकी बाटरे एक गाड़ी ट्रक आईकर पिटी होला। तापरे रीनार मृत्यु घटी जाइए। तार परे जेते बेले तार माँ बापा सुर पाइले दौड़ी दौड़ी पले आले आउ देखले रीनार मृतदेह पड़ीजे। मोर झियो मते छाड़ी गनी जे बारो कहीं गलु मोर झियो। मोर झियो जदि मोर हाथ एंता नहीं हेतिता आज एंता नहीं हेतिता मोर लाई सब एंता हला तो काम करी पोटानी। रामू अवस्था स्त्री को बहुत दुख है। तापरे कांदी कांदी राति है अधा राति रे ही दुकान खोली करी निजे जहाँ अटकी जाइथिबा काम को पूरा करी दौजे आउ सब सफा सफाई करी निजे ही काम सब करी दौजे। आउ जेते बेले काम सरी जाउची सेते बेले रातिरू अंधारू ही पले जाउचे सब सजाड़ी देकरी। सकाल पाइला तापरे आर गोटे दिन रे ही
ଯେ ବନେଇ କରିଥିଲା ଚପଲ ସେ ଆସିଗଲା। ତାପରେ କହିଲା ମୋ ଚପଲ ହେଲାନି ଯେ ସେମାନେ କହିଲେ ଝିଅ ତ ଖରାପ ହେଇଗଲା ଆଉ କେନ୍ତା କରି ବନେଇ ପାରମି ଗଲା ଯେ ବହୁତ ଦୁଃଖ ହେଲା ଗଲା। ବନେଇ କରିଥିବ ଜୁତା ହିଁ ମୋତେ ଦିଅ। ଏଛିନ୍ ହିଁ दुकान खोलिकी ଦେଖେଇ ଦଉଛେ ତୁମକୁ ଆସ ମୋ ପଛରେ। ଓ ଠିକ୍ ହେ ମୁଇଁ ଦୁକାନ ଖୋଲିକି ଦେଖେଇ ଦଉଛେ ବୋଇଲା ଆଉ କହିଲା ଏତେବେଳେ ଦେଖିକି ଦେଲେ ରି ଏତେ ସାମାନ କେନ୍ ଆଡ଼ୁ ବନେଇ ହେଇକିରି ଗଲା ଆରେ ବୋଲି କାବା ହେଇଗଲା ତା ମା। अरे वाह ଝିଅ ତ ବହୁତ ବଢ଼ିଆ ସେ ବନେଇ ଦେଇଛି ଓ ଆଘରୁ ବନେଇ ଦେଇଥିଲା ତାହେଲେ ବଢ଼ିଆ ହେଇଛି। ଦିଅ ଦିଅ ମୋ ଜୁତାକୁ ଦିଅ ମୁଁ ଧରିକିରି ଘରକୁ ଯିବି। କମଲା ତାର ସ୍ୱାମୀକୁ ଡାକି ଆଣିଲା ଆଉ ଦେଖିଦେଲା ଯାହା ଜୁତା ମାନେ ବନେଇକିରି ରେଡ଼ି ହେଇଛେ ତାହା ଦେଖିକିରି ରାମୁ କହିଲା ମୋର ଝିଅ କାଲି ତ ମରିଯାଇଛି। ମୁଁ ଗଲା ଦେଖିଥିନି ଯେ ଏ କାଲି ବନାନି ହେଇଥାଏ କେନ୍ତା କରି ବନେଇ ହେଇଗଲା ମୋତେ ତ ବହୁତ ଅଡ଼ୁଆ। ଏନ୍ତା କଲେ କେନ୍ତା ହେବା ଯଦି ଇ ଜୁତା ବନାବାର ସାମାନ ଯଦି ନେ ରଖିଦେମା ଆର୍ ଘରକେ ପଲା। ସବୁଦିନ ବହୁତ ଲୋକ ଚପଲ ବନେଇ ଇନକ ଆଉଥିଲେ ଆଉ ବନେଇକିରି ଗଲା ବହୁତ ପଇସା ହେଇଗଲା ତାଙ୍କ ଠାନେ। ତାପରେ ଇ ସାମାନ ସବୁ ଦୁକାନେ ଭର୍ତ୍ତି ଦେଉଛେଁ କାଲକି ରାତିରେ ଦେଖମା ସକାଳୁ କେନ୍ତା ହେଇଥିବା ଯେ। ତାପରେ ଯେତେବେଳେ ରାତ ହେଲା ସେତେବେଳେ ସେ ଭୁତୁଣୀ ଝିଅ ଆସିଲା ଆଉ କହିଲା ମୋ ବାପା ଓ ମାଆଙ୍କ ଜୀବନ ଲାଗି ମୁଁ ଜୁତା ବନେଇ ଦଉଛେଁ ଆର୍ ଜୁତା କାମ ସରବାର ତ ମୁଇଁ ସବୁ ଜୁତା କରିକିରି ମୋ ବାପାର ଅପରେସନ୍ କରିଦେବି ଆଉ ଭଲ କରିଦେମି ବୋଲିକି ଦର କାମ କଲା। କାମ କରି ସାରିଲା ତାପରେ ରାତିରେ ସକାଳ ହେଲା ଯେହେତୁ ପଲାଲା ଅନ୍ଧାରୁ। ତେବେ ସକାଳୁ ଯେତେବେଳେ ତାର ବାପା ଆଉ ତା ମା ଆଇକି ଦେଖିଲେ ତୁ କାଣା ଗୋଟେ ଚମତ୍କାର ହେଇଗଲା କମଲା ମନେ ତ ଖାଲି ବନେଇକିରି ରଖିଥିନା ଏଇଟା ତ ସବୁ ସେଟିଂ ହେଇକିରି ହେଇଯାଇଛେ। ମୋତେ ଲାଗୁଛି କାଣା ଗୋଟେ ଗଡ଼ବଡ଼ ଅଛି କାଲକି ଦେଖମା ତ। ତି ଆମେ ଯେନ୍ତା କରି ହେଲେ ଲୁକିକି ଦେଖମା। ହଁ କମଲା ହଁ ଝରକା ବାଟୁ ଲୁକିକିରି ଦେଖୁଥୁମା କିଏ ଇ ସବୁ କାମ କରୁଛି। ରାତ କେନ୍ତା କରି ହଉ ବୋଲିକିରି ସେମାନେ ରାତକେ ଅପେକ୍ଷା କରି ରହିଲେ। ତାପରେ ରାତ ହେଲା ଯେନ୍ତା ଅନ୍ଧାରୁ ଝରକା ବାଟ କରି ଡୁବେଇ ଦେଖି ରହୁଛନ୍ କିଏ ଆମର ଦୁକାନକେ ଆସୁଛି ବୋଲି ଦେଖୁଛନ୍। ତାରପରେ ଧୀରେ ଧୀରେ ଗୋଟେ ଛୋଟ ଝିଅ ଆକାରରେ ଗୋଟେ ଭୂତ ଆସିଲା ଆର୍ କାମ ଚାଲାଲା। ଇମନେ ତ ଦେଖିକିରି କାବା ହେଇଯାଉଛନ୍ ଆରେ ପୁଆ ଇଟା କାଁ ଭୂତରେ କି କାଣା କିଏ କହୁଛି ଇଟା ବୋଲିକିରି ଭାଇର କିଛି ହଉଛନ୍। ତାପରେ ଏବେ ସବୁ କାମ ସରିଗଲା ତାପରେ ବହୁତ ପଇସା ଗଲା ପାଇଲି ଇଟା ବିକିକିରି ଆର୍ ମୋ ବାପାଙ୍କର ହାତ ଗଲ ଭଲ ଯିବା ଅପରେସନ୍ କରିକିରି ତାପରେ ମୁଇଁ ଚାଲୁସି। ଇଟା ତା ଝିଅକୁ ଇଟା ଆମର ଝିଅ ଏ ଭୂତ ହେଇକିରି ଇଟା ଆମର କାମ କରି ଲାଗୁଛି। ମୁଇଁ ଯେନ୍ତା କରି ହେଲେ ମୋର ଝିଅଟାନେ ଭେଟ ହେବାକେ ଚାହୁଁଛେ ଯାଉଛେ। ରାମୁ ଆର୍ କମଲା ଦୁଇ ଜଣ ଘର ଭିତରକେ ଗଲେ ଆଉ ଦେଖିଲେ ତାର ଝିଅ ମରିଯାଇଥିବା। ତାପରେ ଝିଅ କହିଲା ମୁଇଁ ସବୁ କାମ କରିଦେଉଛେଁ ଆରୁ ତମେ ଗଲା ପଇସା ପାଉଛ ଏଇଟା ସବୁ ଆର୍ ମୋ ବାପାର ଗଲା ଭଲ ହେଇଯିବା ବାଲା ସେ ଗଲା କହିଲା ତୁ କାହିଁ ଏତେ କାମ କରିଛୁ ଝିଅ ତୁଇ ମୋର୍ ଲାଗି ସବୁ ହେଲା ଏଇଟା ବୋଇଲା ତା ବାପା। ଆଉ मोर पाखे एते पैसा ହେଇଗଲା ନା ଯେ ମୁଇଁ ଅପରେସନ କରିଦେମି ମୋର ହାତ ଆର୍ ଏନ୍ତା କାମ କରିମି ଆଉ ତୁଇ ଆମର ଚିନ୍ତା ନେଇ କର ଝିଅ ତୁଇ ତୋ ଦେଶକୁ ଚାଲି ଯା ଆଉ ମୁଇଁ ଅପରେସନ ସରିବା ପରେ ମୁଇଁ ଭଲ ହେଲେ ମୁଇଁ କାମ କୁମା କରି ଆମେ ଦୁଇ ଜଣ ଚଲିମୁ।